ມາຍສູງຄະ ດົງຕັ້ງມາຍສູງເຖິງ ພີ່ນ້ອງຜູ້ກຳແຖມປັນແຮງ ຂ່າວງາວເຂົາຕັ້ງເສັງຢູ່ຄະ. ມື້ນີ້ແມ່ນຍາໃນວັນທີ 16 ເດືອນທັນວາ ປີ 2025 ໃນຄະ. ທີ່ໃນຕອນນີ້ກໍເຂົາມີຕັ້ງເງົາລາຍ ຂ່າວງາວຫຼາຍທີ່ຫຼາຍຕັ້ງເສ ເຕມາສືບຕ່າງເຖິງໃນປັນພີ່ນ້ອງເຂົາກວ່າຢູ່ຄະອໍ. ອອນຕັ້ງສຸດແນວຄະມາຖ່ອມດ້ວຍຂ່າວງາວນອກເມືອງໂຫໜຶ່ງຄະ ກ່ຽວເລື່ອງ ນາຍເຊິ່ງເມືອງອັນໂດນັລ ທຣຳ ຈອມເຊິ່ງເມືອງອາເມລິກາ ໄດ້ປິກວີຊານັ້ນປະດັງເມືອງໂຮມຕຸມໃນຄະອໍ. ຝ່າຍຂ່າວອາເມລິກາອອກໃນວ່າ ໂດນັລ ທຣຳ ລຸງປອງເຊິ່ງອາເມລິກາມີແຜນໄດ້ປິກແປດວີຊານາຍເຊິ່ງເມືອງ 43 ເຊິ່ງເມືອງເສ ໃນນັ້ນປະໄວ້ເມືອງໂຮມຕຸມເມືອງໜຶ່ງໃນຄະອໍ. ຢູ່ທີ່ສື່ຂ່າວນິວຢອກທາມອອກຂ່າວໄວ້ວ່າ ອັນເຕຖືກປິກວີຊາ ຈອມໜັງໂດນັລ ທຣຳ ອອກໃນໄວ້ ເຊັ່ນໝາຍນັ້ນເຕມີໄວ້ 43 ເມືອງ ເມືອງໜັງເມືອງໂຮມຕຸມກໍເຕຖືກປິກວີຊາຕາແອວເລແລກ ຂຶ້ນຮຽນຫຼາຍເຊື້ອໃນເສ ຄົນເຊິ່ງມີແຮງເງິນນັ້ນເຕກໍປຶດປັນເສັ້ນຕາງວີຊາໄວ້ຢູ່. ເມື່ອໄປຫຶງສັງນັ້ນກໍ ໂດນັລ ທຣຳ ຢ້າມປືນເຜົາວີຊາສີຄຳ ອັນມີກາຄັນ 5 ລ້ານໂດລາເສ ມີສູນໄດ້ຢູ່ໃນເມືອງອາເມລິກາ ຄູ່ຄາວຍາມວ່າໃນ ຈຶ່ງເມືອງເຊິ່ງຖືກປິກວີຊານັ້ນເຕ ຊ້ຳເປັນເມືອງສີເຫຼືອງໝາກຈອກ ໃນນັ້ນປະເມືອງໂຮມຕຸມ ເມືອງຣັດເຊຍ ເມືອງລາວ ເມືອງປາກິສຖານ ແລະ ເມືອງຊູດານ ເຈີມເຈີໃນ. ໂດຍສະນັ້ນມີຈຶ່ງເມືອງເຈີເປັນສີແດງ ເມືອງເຈີໃນເຕກໍຕື່ນມີສູນເຂົ້າເລອາເມລິການລາໆ ເຈີນັ້ນເປັນເມືອງອີຣານ ໂກເຣຍຮອງ ເມືອງຊູດານ ແລະ ຈຶ່ງເມືອງມີແທ່ງ 11 ເມືອງຢູ່ເໝືອນກັນໃນຄະອໍ. ໃນກໍເປັນເງົາລາຍຂ່າວງາວນອກເມືອງໃນຄະເນາະ. ອອກຄະໂລດໃນເສເຮົາຄາມາຖ່ອມດ້ວຍເງົາລາຍຂ່າວງາວກ່ຽວເລື່ອງ ໃນເສເວງຕາຂີ້ເຫຼັກ ແລະ ເມືອງສາດນັ້ນ ມີໂຄງການຂຸດຄຳຕັ້ງນຳເອົານຳຈອມຕະຫຼາດໃນຄະອໍ. ໃນເສເວງຕາຂີ້ເຫຼັກ ແລະ ເວງຕາເລີ ເອີງເມືອງໂກນັ້ນ ມີໂຄງການຂຸດຄຳນຳເສເປີນ. ໃນເສເວງເມືອງສາດນັ້ນ ບາງພື້ນທີ່ກໍມີໂຄງການຂຸດຄຳຢູ່. ບາງເຈີກວ້າງເຖິງ 500 ເອກາ ເຖິງ 1 ເອກາເຈີໃນ ອຳເຂົ້າຂວາງຕະຫຼາດໃນຍາວ. ຄົນພື້ນທີ່ລາດວ່າ ໂຄງການຂຸດຄຳມີເຖິງ 20-30 ທີ່ໃນຢູ່ ອຳໄດ້ຂວ້າງຂຸດເສທີ່ ເຂົ້າມອນເງິນທີ່ປະລິມານໃນພື້ນທີ່ເສຂຸດນັ້ນຂະໜາດ. ໂຄງການຂຸດຄຳເຈີໃນ ໄດ້ເກີດຢ່າງກວ່າພ້ອງໂຄວິດ-19 ນັ້ນເສຕະ ເຖິງມື້ລຽວເຕກໍຂຶ້ນນຳມາເຕໆ ຍາວວ່າໃນ. ເພື່ອເລີຂຸດຄຳອຳເຂົ້າຂວາງຕະຫຼາດຍາວ ອຳສົນໃຈປະລອງຕຸ້ມເຕີຕໍ່ຄົນເມືອງພື້ນທີ່ຂຸດຄຳຈອມໜັງກາງໃຈເຂົາໃຄ່ຂຸດນັ້ນໃນຍາວ. ໃນເສເວງຕາເຫຼືອນັ້ນກໍ ໂຄງການຂຸດຄຳເປັນເພກ້ອງຕໍ່ສະພາວະ ແລະ ສານກ້ອງລົງຈອມແມ່ນ້ຳລາງເວງຕາເຫຼືອນັ້ນຢູ່ວ່າໃນຄະອໍ. ຍ້ອນນັ້ນແລະ ສານກ້ອງເຈີໃນຕຸ້ມເຕີຕໍ່ຄົນເມືອງເຈີຢູ່ຈອມຜັງແມ່ນ້ຳ ແລະ ເມື່ອວັນທີ 14 ເດືອນມາດ ປີ 2025 ນັ້ນ ຄົນເມືອງໄທເຂົາ ອ່ອນກັນໃນການໃຊ້ສານຄັດ ໂຄງການຂຸດຄຳໃນເມືອງໃຕ້ປອດອອກວ່າໃນ. ໃນເມືອງໃຕ້ປອດອອກ ແລະ ເມືອງໄທປອດຫ້ອງ ເມື່ອໃນເດືອນເສເດັມບາ ປີ 2024 ນັ້ນກໍຍ້ອນເພດສະພາວະນ້ຳຖ້ວມຮ້າວແຮງເສ. ຍ້ອນນັ້ນແລະ ຄົນເມືອງພື້ນທີ່ອ່ອນກັນລາດວ່າ ຍ້ອນໂຄງການຂຸດຄຳເຈີໃນຍາວ ເຮັດໃຫ້ນ້ຳຖ້ວມເຮືອນເຢຄົນເມືອງ ແລະ ຂີ້ກົມຂີ້ລິນຈັ່ງໄດ້ໄຫຼເຂົ້າໃນເຮືອນເຢຄົນເມືອງຈັ່ງໜັງໃນໃນຄະອໍ. ໃນກໍເປັນເງົາລາຍຂ່າວງາວກ່ຽວເລື່ອງການຂຸດຄຳທີ່ໃນເສເວງຕາຂີ້ເຫຼັກໃນຄະເນາະ. ອອກຄະໂລດໃນເສເຮົາຄາຂຶ້ນມາສືບຖອມດ້ວຍແທ່ງຂ່າວງາວກ່ຽວເລື່ອງແຖມເອລະຊຶກມານທີ່ບ້ານຕອງຄຳ ເສເວງໜອງຂຽວໃນຄະເນາະ. ປາງຕຶກໃນຊິປ່ຽນຢູ່ເສ ໃນວັນທີ 15 ມື້ວານໃນກໍ ເຮົາຄາມາດ້ວຍອັນແຖມເອເຂົາຮັບຕຶກຊຶກມານນັ້ນ ແຮງຄົນເຂົານຳເຕມີໝອກ 20 ປາຍເຊິ່ງໃນກ້ວຍຂາມຕຶກໄວ້ຢູ່ທີ່ໜ້າຊຶກໃນຄະອໍ. ເຕເລວ່ານ້ຳໃຈຊຶກຫັນໃນກໍລຳລອງໄວ້ເຕໆ ຮັດຊຸນຮັດຕາຍກ່ອນຈັ່ງເຕເປ້ໄລ່. ບໍ່ດ້ວຍຝ່າຍຊຶກແຖມເອເຂົານັ້ນ ຍອມພຽງໃຈຮັດຫານເຂົາເສເອົາຄົນເອເຂົ້າຕໍ່ສູ້ຊຶກມານໃນຄະອໍ. ເຖິງມື້ເຂົາເປັນຝ່າຍຕັບຂາມຕຶກມາ ຊຶກມານຊ້ຳເອົາຕະຫຼວນໃຊ້ນຳນຳເສຈັ່ງໄລ່ຄືນ ຝ່າຍໜຶ່ງໃຊ້ຕັບຕະຫຼວນເສຢື້ ຝ່າຍໜຶ່ງຊ້ຳເອົາແຮງນຳນຳເສເຂົ້າຮຸບ ເຮັດໃຫ້ເສເອົາໜ້າທີ່ກັນຄືນ ກຳລອຍໆ ຊຶກມານກໍກະເຂົ້າໄປພຽວໄລ່ຕັບອ່ອນຕັບອິດ ຝ່າຍແຖມເອເຂົາກໍໄປຈ້າງເຂົ້າໄລ່ໃນເວງໜອງຂຽວໄລ່ຄືນ. ກະປົນມາເຂົາກໍປ່ອຍໃສ່ເວງຫຼົງເສຕະ ເຂົາກຸມກຳໄດ້ ໂຕເຕເຮັດໃຫ້ການຜູກຂຽນເຂົາລຸແລ້ວກວ່າ ການປ້າຍມັງມີເຂົາລຸກວ່າ ເຮັດໃຫ້ໃຈຜູກຂຽນເຂົາລຸອຳຈ້າງກຸມທິງນາຕິ ໂຫປາກເຕັມໄລ່ເຊິ່ງໃນກ້ວຍ. ປົນມາຮົບລາດຄືນຈຶ່ງໄລ່ອັນຂອງສີຊຶກມານຕຶກໃນ ຝ່າຍໜຶ່ງຕຶກນ້ຳໃຈ ຝ່າຍໜຶ່ງຕຶກຕັບ ລວມໂຈມກວ່າໃຫ້ໄລ່. ຍ້ອນເປີເຂົາມີແຜນການຕາເຕຕຶກເອົາຄືນເໝືອນເຊິ່ງໜັງ ເວງໜອງຂຽວ ເມືອງກຸດ ເມືອງມິດ ໃຫ້ໄລ່ຄືນໃນແລະ ຈັ່ງໄດ້ເພການ ເຂົາເຮັດປາງຕຶກເສ ຫີບເອົາກາກຳອິດໆ ໃນຄະອໍ. ວາຍເສມີໜອງຫຼາຍ ແລະ ຕັ້ງຊ່ອຍແຖມທີ່ເມືອງເຂ ແລະ ຣັດເຊຍໃນ ໄລ່ຫັນຄົນຊຶກມານ ຊຸມຕັບ ຊຸມໜ້າທີ່ເອມາ ໄລ່ຫັນເຂົາ ຍຶດຕາຍໄລ່ ຈຸນຸກພື້ນເຂົາມາຄືຢາຫຼືເກົ່າ ເปิ้ນຮຸບໄລ່ຕັບເຂົາ ເຂົາຮຸບໄລ່ຕັບເปิ้ນ ເຊິ່ງໃນນຳມາແລະ ເຕໄດ້ວ່າ ເຂົາຫາຫັນລາຍຕັ້ງຫຼີປຸນຕາເຂົາ. ເຕືອນເຂົາຊຸມຕັບເຂົານັ້ນກໍເຕໄດ້ວ່າ ການຕຶກຕະຫຼວນເຂົາໃນໄປເຂົ້າເຖິງໄລ່ນຳແລະ ຈັ່ງຊຸມກ້ວຍ ຍ້ອນວ່າ ການເອົາຕະຫຼວນເສຈອບເຂົາໃນ ຮູ້ໄລ່ແຕ່ຕໍ່ເຫຼືອເສຕ່າງເຊື້ອແລະ ຊຶກມຸດເກົ້າກໍ 10 ກໍກ້ວຍເສເຂົ້າຕຶກນັ້ນ ການຊຸມເສໄລ່ແລ່ນປາຍນັ້ນມີມານຳ ອັນໄດ້ຊຸມສາຍໃຈກໍມີມານຳ. ຕັ້ງເໜືອຕຶກ ຕັ້ງໃຕ້ຊ້ຳປະຮຸບນັ້ນແຫຼະ ຈັ່ງໄລ່ໜ້າທີ່ມາຄຳພ້ອງ ຍ້ອນເຮັດໃນແລະ ປອງວ່າຊຶກມານພຶດເຂົ້າເອົາທີ່ຢູ່ໄລ່ຄືນໃນຄະອໍ. ໃນປາງຕຶກໃນວັນທີ 15 ໃນກໍ ຝ່າຍຕັ້ງຊຶກມານເຂົາ ເອົາຕະຫຼວນປ່ອຍໝາກໃສ່ TNLA ເຂົາແລະ ຝ່າຍຕັ້ງ TNLA ໄລ່ລຸຕາຍສອງກໍ ຊຸມກອງອ່ອນສອງເລົາ ແລະ ກອງ RPG ໜຶ່ງເລົາ, ກອງທ້າຍ 81 ໜຶ່ງເລົາ ແລະ ແມັກກອງສາມແມັກ, ໝາກກອງ 600 ປາຍ, ໝາກແຕກຫ້າລູກ ແລະ ໂຮມປະດັງແທງເຄື່ອງຢິບກອງກາງໃນປາງຕຶກແທງຫຼາຍໆແສນໃນຄະອໍ. ໃນວັນທີ 14 ຄາວຍາມວາຍວັນນັ້ນກໍເໝືອນເຊັ່ນໜັງ ທີ່ເຈເວງຕະເປກິນ ເຕີງເວງເຫຼືອນັ້ນກໍ ຝ່າຍຊຶກມານເຂົາ ເຂົ້າຕຶກຍຶດ TNLA ອັນຢູ່ໄວ້ທີ່ຕັບຂາມຕຶກ ເອັນແຮງເຂົາເຕມີໝອກ 30 ເກາະ. ເຖິງມາຄາວຍາມກາງຄ່ຳນັ້ນ ຝ່າຍທາງຊຶກມານເຂົາເຂົ້າຕຶກຊິມເອົາໄດ້ຕັບຂາມຕຶກເຂົານັ້ນເສ ໃນປາງຕຶກນັ້ນ ຝ່າຍຊຶກມານລຸຕາຍໜຶ່ງເກາະ ບາດເຈັບໜຶ່ງເກາະ, ກ້ອຍກະຝ່າຍ TNLA ເຂົາລຸຕາຍສາມເກາະ ແລະ ຊຸມເຄື່ອງຢິບກອງກາງຄຳພອງໃນຄະອໍ. ໃນກໍເປັນເງົາລາຍ TNLA ເຂົາທີ່ເວງໜອງຂຽວ ແລະ ເວງຕະເປກິນ ເຕີງເວງເຫຼືອໃນຄະ. ອໍຄະ ໃນກໍເປັນເງົາລາຍຂ່າວງາວຮອບວົງຫຼາຍທີ່ຫຼາຍຕາງ ຊອມໜັງເຮົາຄາໄດ້ຮັບຮູ້ເສ ເອົາມາຝາກຕອນປັນພີ່ນ້ອງເຂົາກວ່າມີໄວ້ໜັງໃນໃນຄະອໍ. ກຳລັງສຸດຍິນຊົມນັບຢາມມາກົງມູນເຖິງພີ່ນ້ອງຜູ້ເຂົ້າມາກ້ຳແຖມປັນແຮງຂ່າວງາວເຂົາຕັ້ງເສັງຢູ່ຄະ. ມາສູງຕັ້ງເສັງຄະ.